शाशुघर मशाणी रे गोटे झिया भाई शाशुघर होची स्वर्गपुरी आज प्रथम तर्क पर मुई स्वर्गपुरी रे पाद देइची ए स्वर्गपुरी माटी मु तुमको एठी मोटिया मारुची माने को ता सहित तोर बाघर हो किंतु बाबा एकत्र निष्पत्ति भाव भूमिका बाघर मानदंड करे आपा आपण मो बाघर ठीक करिया पूर्व आपण मते थरे पचारि पाले आपा पचारि जानती आवश्यक मने करिनी किंतु बाबा अब एटा मोर कर्तव्य थिला किंतु बाबा बाघर त मोर हो ना तो मते पचारि नियाती दरकार देखा जमी सुंदर तार व्यवहार गुण भी भल ओहो बाबा बाबा देखो रूप गुण बाघर मानदंड नुहे आपा गोटे अजण असुरा सहित बाघर को ठीक कर दउछंती आ मते पचारु नाती एटा ठीक कथा नै बापा अरे कहार दया रे मोर व्यक्ति को पाइबा का मु खुणा करे मोर बाघर राजी ना आपा आपा ए बाघर बंद कर दिंतो आपा बंद कर देबी हां बापा काहे बंद कर बापा काहे कि ना मो गोटे झियो को बापा राजी नै बापा गोटे झियो को भलो पाउछि बापा तो कथा तू फेरे रान किसको कान होले मु बोले जिबी तुम को बोले आओ जल्दी पूछे छपा हो ताले तू मोरा मोला मोह बटा को मोला बापा सुनि जा बापा बापा हे जगन्नाथ कोन करिबो किछ बुझ पारु नै मु ए झियोटा को पाबी जे हातर चप्पल धरि करूचे से झियोटा को पाबी जे 6 मास भितर तार सुपर संसार मत देइची मु किछ बुझ पार नै जदि ए झियोटा को मैरिज करे ताले मोर बापा आत्महत्या करि देबे और जदि से झियोटा को मैरिज करे से झियोटा आत्महत्या करि देबो नहीं नहीं रवि रवि आसुची तुमको देखा करी मते विश्वास करो नहीं विश्वास और तुमको विश्वास करथिले बोले तो आज मु कांदुची किंतु बेबी तुमको विश्वास करथिले बोले तो आज मु आत्महत्या करबा को बाध्य नहीं बेबी तमे सेमित कोन बेबी प्लीज बेबी मु कथा सुनो बेबी तमे सेमित कोन बेबी तमे कहूना तमे को अरे तुमको विश्वास करथिले बोले आज तुम विश्वास करे विश्वास तो बेसी अनेक तोड़ निश्वास से
ମନେ ଅଛି ତ ଏବେ ବି ତମ ବିଶ୍ୱାସ ତମ ବିଶ୍ୱାସରେ ବିଶ୍ୱାସର ନା ଆଉ ତମ ବିଶ୍ୱାସରେ ମୋର ଦୁନିଆ ଏବେ ବି ବିଶ୍ୱାସ ତ ଦେବି ମୁଁ ଅବିଶ୍ୱାସ ଅଛି ମୁଁ ନେବି এই ବିଶ୍ୱାସଟା ତମର ଥିଲା ତମର ଅଛି ଆଉ ସବୁଦିନ ପାଇଁ ରହିବ ଯାଅ ଆଉ କିଛି କହିବା ଦରକାର ନାହିଁ କିଛି କହିବା ଦରକାର ନାହିଁ ତମର ଏ ଭାବ ପ୍ରବଣତା ଦେଖି ମୁଁ ତୁମକୁ ବିଶ୍ୱାସ କରି ଯାଇଥିଲି ହେଲେ ସତର ସତ ଉପର ବିଶ୍ୱାସଟା ଉଠିଯାଇ ନାଇଁ ବେବି ତମେ ସେମିତି କୁହନି ବେବି ସେ କଥା କହି ଆଉ ଲାଭ କଣ ଆଜି ହଉଛି ତୁମ ଚତୁର୍ଥୀ ଭୋଜି କେତେ ଲୋକ କେତେ କଣ ଦେବାକୁ ଦେଇଥିବେ ହେଲେ ତମେ କଣ ମୋ ଠାରୁ କିଛି ଉପହାର ନବନି ବେବି ତମେ କି ଉପହାର ତମେ ମତେ ଦବ ବେବି এই মুদিটা मोदी के पिंडी जी को साहित्य चाहिए बेबी तमे सेମିତି କୁହନି ବେବି नियो ये मोदी के दियो ନାଇଁ ସେ ବୁଦ୍ଧିଟା ମୁଁ ନେଇପାରିବିନି କିନ୍ତୁ କାହିଁକି ନେଇପାରିବନି ତମେ କାହିଁକି ନା ସେ ବୁଦ୍ଧିଟା ମତେ ଉପନାୟକ ସଜେଇ ଦେବ ତାହେଲେ ଏ ବୁଦ୍ଧି ମୋ ପାଖରେ ରହିଲେ ମତେ କୌଣସି ଉପନାୟିକା ସଜେଇ ଦବନି ହେଲେ କାହିଁକି ବିଶ୍ୱାସ କାହିଁକି ତମେ ମତେ ଉପନାୟିକା ସଜେଇ ଦେବ ମୁଁ ତମ ପାଖରେ କି ଭୁଲ କରିଥିଲି ଭୁଲ ତୁମର ନୁହେଁ କି ମୋର ଭୁଲ ନୁହେଁ ଭୁଲଟା ହଉଛି ଆମ ପ୍ରେମ ମଣିଷ ପ୍ରେମ ଛକରେ ଗୋଟେ ଏମିତି ଅଲଗା ବଙ୍କା ରାସ୍ତାରେ ଛିଡ଼ା ହେଇଯାଏ ଯୋଉଠି ଖାଲି ଦୁଃଖ ଯନ୍ତ୍ରଣା ଲୁହଟା ନଈ ବହିଯାଏ ଥାଉ ଏମିତି ଅଙ୍କା ବଙ୍କା ମିଶ ଲୁହିରେ ଭାସିଯିବା ଅପେକ୍ଷା ଆତ୍ମହତ୍ୟା କରିବାକୁ ବେଶୀ ଭଲ ପାଏ ଆତ୍ମହତ୍ୟା କରିବି ମୁଁ ଆତ୍ମହତ୍ୟା ବେବି ତମେ ତ କଣ କହିବାକୁ ଚାହୁଁଛ ଜୀବନଟା ଯେତେବେଳେ ବହୁତ ହେଇଗଲା ବଞ୍ଚିବି କାହିଁକି ପରିବାକୁ ଚାହିଁବ ନାଇଁ ତମେ ମୋ ପାଇଁ ବଞ୍ଚିବ ତମେ ବିଶ୍ୱାସ ପାଇଁ ବଞ୍ଚିବ ଆଉ ବିଶ୍ୱାସକୁ ବଞ୍ଚେଇ ରଖିବା ପାଇଁ ବଞ୍ଚିବ କଣ ତୁମ ମନ ବୁଝେଇବା ପାଇଁ ଆରେ ତୁମ ମନ ବୁଝେଇବା ପାଇଁ ପରା ବର୍ଷା ଆସିଛି ବେବି ମୁଁ ସତ କହିଦଉଛି ବେବି ସେ ବର୍ଷା ମତେ ଭିଜେଇ ପାରିବନି ଯଦି ମତେ ଭିଜେଇବାକୁ ଚେଷ୍ଟା କରେ ତାକୁ ମାରିଦେବି ତାକୁ ମୁଁ ସତ କହୁଛି ମାରିଦେବି এই বিশ্বাসটা কেবল ମୋ ବେବିର ଅଳ୍ପଦିନ ଭିତରେ ତମେ ମୋର ହବ ବେବି ହଁ ବେବି ତମେ ମୋର ହବ ମୁଁ ତମକୁ 2 ଦିନ ଅପେକ୍ଷା କରିବ 2 ଦିନ ଭିତରେ ତମେ ଯଦି ମୋ ବିଶ୍ୱାସ ପରାଧୀ ଭିତରକୁ ନ ଆସ ତାହେଲେ ମୋ ବିଶ୍ୱାସର ଶେଷ ଠିକଣା ହବ ବିଶ୍ଵ ଜଗନ୍ନାଥ କଣ କରିବି ମୁଁ କିଛି ବୁଝିପାରୁନି କାହାକୁ ମୁଁ ବଞ୍ଚେଇବି କାହାକୁ ମୁଁ ମାରିବି ବର୍ଷା ନା ବେବି ବର୍ଷା ନା ବେବି